ခန့် ပြည်သူပြည်သား အားလုံး ဂါရဝပါ။ ကျွန်တော်ရို့ RK Rakhine Media 2025 ခုနှစ် နိုဝင်ဘာ 8 ရက် စနေနေ့ ညစပါး သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ယနေ့ ညစပါး သတင်းအစီအစဉ်ကိုလည်း ကျွန်တော် တညာဦးနဲ့အတူ အကျွမ်းမျိုးမြင့်က တင်ဆက်ပီးလော့ဖို့စွာပါ။ ဟုတ်ပါ ညီမမျိုးမြင့်၊ ယနေ့ ညစပါး နားထောင်ကြရဖို့ သတင်းတိထဲမှာ အာရက္ခပြည် လွတ်မြောက်ရေး ကြိုးပမ်းမှုတိ အရင်ဆုံး အထမြောက်စေဖို့ ဗိုလ်ချုပ်ထွန်းမြတ်နိုင် မွေးနေ့မှာ တော်လှန်ရေးတပ်ဖွဲ့ငါးခု ဆုတောင်းသဝဏ်လွှာ ပေးပို့ဆိုတဲ့သတင်း၊ မောင်တောမြို့ကို စကမ ဗုံးချတိုက်ခိုက်မှု ဖြစ်စဉ်အတွင်း သေဆုံးသူ ငါးယောက်ထိ ဟိလာဆိုတဲ့သတင်းနဲ့ မောင်တောမှာ စစ်သွေးကြွ ARSA အကြမ်းဖက်အဖွဲ့ သတ်ဖြတ်လို့ အမျိုးသားတစ်ယောက် သေဆုံးလာတဲ့သတင်းပါ။ ဟုတ်ပါရေ ကိုတညာဦး။ ဒီနေ့ ညစပါး နားထောင်ကြရဖို့ ပြေပါ သတင်းတိကတော့ခါ တီးတိန်တိုက်ပွဲအတွင်း စစ်ကော်မရှင်တပ် 40 ထက်မနည်း သေဆုံးပြီးကေ လက်နက်အများအပြား သိမ်းဆည်းရမိရေလို့ ချင်းညီနောင် ထုတ်ပြန်ပါရေ။ တအောင်းဒေသမှာ ရေကြီးရေလျှံမှုကြောင့် လှေကားပေါင်း 40 ကျော် ပျက်စီးဆုံးရှုံးခံရပါရေ။ ထိုင်းမှာ ကာမီကီမုန်တိုင်းအရှိန်ကြောင့် ခရိုင် 15 ခုမှာ ရေကြီးမှုဖြစ်လို့ လူ 13 ယောက် သေဆုံးလာပါရေ။ ယင်းပြေပါ သတင်းတိအပါအဝင် အရ စိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပီးလော့ဖို့ ဟိပါရေ။ အရင်ဦးဆုံးအနေနဲ့ အကိုပေါက်တဲ့ ရဟိနေရေ ပြည်တွင်းသတင်းတိကို တစ်ခါလောက် ပြောပြပီးပါ။ 2025 ခုနှစ် နိုဝင်ဘာ 9 ရက်နေ့မှာ ပြည့်မြောက်ခဲ့တဲ့ အာရက္ခတပ်တော်၏ တပ်မှူးချုပ် ဗိုလ်ချုပ်ထွန်းမြတ်နိုင်၏ 47 နှစ်ပြည့်မွေးနေ့မှာ တော်လှန်ရေးတပ်ဖွဲ့တိနဲ့ လူမှုအဖွဲ့အစည်းငါးခုက ဆုတောင်းသဝဏ်လွှာ ပေးပို့ခခဲ့ပါရေ။ မွေးနေ့ဆုတောင်းသဝဏ်လွှာ ပေးပို့ခတဲ့ တော်လှန်ရေးအဖွဲ့အစည်းတိမှာ မြစ်ဝကျွန်းပေါ်အမျိုးသားများတပ်ဖွဲ့ DNF၊ ဗမာ့တပ်မတော် BA၊ ယွန်းကာကွယ်ရေးတပ် YDF၊ RMP နဲ့ ကမ္ဘာလုံးဆိုင်ရာ အာရက္ခအမျိုးသားကွန်ရက် WUAN ရို့ ဖြစ်ခဲ့ပါရေ။ မြစ်ဝကျွန်းပေါ်အမျိုးသားများတပ်ဖွဲ့ DNF သဝဏ်လွှာမှာ ဗိုလ်ချုပ်ရေ၊ အာရက္ခပြည်သူတို့၏ ဘဝလုံခြုံရေးနှင့် တရားမျှတရေးတို့အတွက် စွန့်လွှတ်အနစ်နာခံပနာ ဦးဆောင်လမ်းပြတဲ့ ခေါင်းဆောင်ကောင်းတစ်ယောက် ဖြစ်စွာကို အလေးအနက် အသိအမှတ်ပြုပါကြောင်း၊ ဒီမင်္ဂလာဟိရေ 47 နှစ်ပြည့်မွေးနေ့ကစလို့ နောက်နှစ်ပေါင်းများစွာတိုင်အောင် ဗိုလ်ချုပ်ထွန်းမြတ်နိုင်ရေ ကျန်းမာခွင့်၊ ကိုယ်စိတ်နှစ်ဖြာ ချမ်းသာခွင့်နဲ့ ပြည့်စုံပြီးကေ ဆန္ဒပြုတဲ့အတိုင်း အောင်မြင်ခွင့် အသီးအပွင့်တို့ကို ဆွတ်ခူးနိုင်ပါစေကြောင်း၊ အာရက္ခပြည်သူတို့၏ လုံခြုံရေးနှင့် အကျိုးစီးပွားအတွက် ဆက်လက် တာဝန်ထမ်းဆောင်နိုင်ပါစေကြောင်း လေးနက်စွာ ဆုမွန်ကောင်း တောင်းအပ်ပါရေလို့ ဖော်ပြထားပါရေ။ ဗမာ့တပ်မတော် BA တပ်ဖွဲ့ကလည်း ဗိုလ်ချုပ်ထွန်းမြတ်နိုင်အနေနဲ့ မှန်ကန်တဲ့ နိုင်ငံရေးလမ်းစဉ်တိကို ကိုင်စွဲပနာ ရခိုင်တစ်မျိုးသားလုံး လိုလားတောင့်တအံရေ မျှော်မှန်းချက်တို့ကို အကောင်အထည်ဖော်ဆောင် အောင်မြင်နိုင်ပါစေကြောင်း ဆုမွန်ကောင်း တောင်းထားပါရေ။ ယင်းအပြင် ယွန်းကာကွယ်ရေးတပ် YDF ကလည်း ဗိုလ်ချုပ်မ အာရက္ခပြည်သူတို့အပေါ် ထားဟိရေ အိပ်မက်တိ၊ အာရက္ခပြည် လွတ်မြောက်ရေး ကြိုးပမ်းဆောင်ရွက်မှုတိ အရင်ဆုံး ပြည့်စုံပါစေကြောင်း ဆုတောင်းမေတ္တာ ပို့သအပ်ပါရေလို့ ဆိုပါရေ။ ယင်းအတူ Robin Human Rights အဖွဲ့ကလည်း 2025 ခုနှစ် နိုဝင်ဘာ 9 ရက်နေ့မှာ ကျရောက်တဲ့ ဗိုလ်ချုပ်ထွန်းမြတ်နိုင်၏ 47 နှစ်ပြည့်မွေးနေ့ကစလို့ ကျန်းမာလုံခြုံစွာဖြင့် အာရက္ခ ရည်မှန်းချက်တိကို ပြည့်ဝနိုင်ရေး ဆောင်ရွက်နိုင်ပါစေကြောင်း ဆုတောင်းထားပါရေ။ အာရက္ခပြည်သူတစ်ရပ်လုံးက ဂုဏ်ယူလေးစား တန်ဖိုးထားရပါရေ အဖွဲ့ချုပ်ဥက္ကဋ္ဌ တပ်မှူးချုပ်အနေနဲ့ မွေးနေ့ကစလို့ အနှစ်သာရပြည့်စုံရေ ပျော်ရွှင်မှု၊ ကျန်းမာသုခတို့နှင့် ရခိုင်တို့၏ ဂုဏ်သိက္ခာ ငြိမ်းချမ်းတည်ငြိမ်ရေ အာရက္ခအိပ်မက်ကို အရင်ဆုံး အကောင်အထည်ဖော်နိုင်ပါစေကြောင်းလည်း နိုင်ငံတကာရောက် အာရက္ခပြည်သူပြည်သားများကိုယ်စား ကမ္ဘာလုံးဆိုင်ရာ အာရက္ခအမျိုးသားကွန်ရက် WUAN က ဆုမွန်ကောင်း တောင်းထားပါသည်ရေ။ ဆက်လက်ပြီးကေ မောင်တောမြို့ကို စကမ ဗုံးချတိုက်ခိုက်မှု ဖြစ်စဉ်အတွင်းမှာ သေဆုံးသူ ငါးယောက်ထိ ဟိလာရေ သတင်းပါ။ မောင်တောမြို့ကို အကြမ်းဖက် စစ်ကော်မရှင်တပ်က လေကြောင်းက ဗုံးချတိုက်ခိုက်မှု ဖြစ်စဉ်အတွင်း သေဆုံးသူ ငါးယောက်ထိ ဟိလာနေပါရေ။ ကနဦး စုံစမ်းချက်တိအရ မောင်တောမြို့ ဗုံးကြဲခံရမှု ဖြစ်စဉ်မှာ သေဆုံးသူ လေးယောက်နှင့် ဒဏ်ရာရသူ ကိုးယောက် ဟိခပြီးကေ ထပ်မံစိစစ်ချက်တိအရ ဥက္ကာပျံရပ်ကွက်က ကျောင်းသူ မသိင်္ဂီကျော် 15 နှစ်စွာလည်း ယင်းဗုံးချစွာက သေဆုံးလာကြောင်း အတည်ပြုထားစွာပါ။ မသိင်္ဂီကျော်စွာ ဥက္ကာပျံရပ်ကွက်က နောက်ထပ်ကျောင်းသူတစ်ယောက်ဖြစ်သူ မခိုင်စန်းရီနှင့်တတူ မြို့သစ်ရပ်ကွက်မှာ လာရောက်စာကျက်နေခဲ့စွာက ဗုံးကျလို့ နှစ်ယောက်စလုံး သေဆုံးလာခစွာ ဖြစ်ပါရေ။ စကမ ဗုံးချရေ နိုဝင်ဘာ 9 ရက်နေ့ ညအချိန်မှာ မသိင်္ဂီကျော် ပျောက်ဆုံးနေလို့ လိုက်ရှာခဲ့စွာမှာ ဒီနေ့ နိုဝင်ဘာ 10 ရက်နေ့ မိုးထမှာ မသိင်္ဂီကျော်၏ ခန္ဓာကိုယ် အစိတ်အပိုင်းတချို့ကို ရှာဖွေတွေ့ရှိခလို့ သေဆုံးကြောင်း အတည်ပြုနိုင်ခစွာလည်း ဖြစ်ပါရေ။ ယင်းကြောင့် လဟိမှာ မောင်တောမြို့ကို စစ်ကော်မရှင် ဗုံးချရေ ဖြစ်စဉ်အတွင်း သေဆုံးသူ ငါးယောက်ထိ ဟိလာပြီးကေ ယင်းသေဆုံးသူတိကတော့ခါ မောင်တောမြို့ မြို့သစ်ရပ်ကွက်က ဦးမောင်သန်းဌေး 46 နှစ်၊ မောင်တောမြို့ ဥက္ကာပျံရပ်ကွက်က မခိုင်စန်းရီ 17 နှစ်နှင့် မသိင်္ဂီကျော် 15 နှစ်၊ မောင်တောမြို့သို့ လာရောက် စစ်ဘေးရှောင်နေခဲ့တဲ့ မြေပုံမြို့နယ် အလယ်ကျွန်းရွာက ဦးဦးမောင်သန်း 53 နှစ်နဲ့ သားဖြစ်သူ ကိုသန်းမောင်ဌေး 30 နှစ်တို့ ဖြစ်ခဲ့ပါတယ်။ ယင်းအပြင် နောက်ထပ် အပြစ်မဲ့ပြည်သူ ကိုးယောက် ထိခိုက်ဒဏ်ရာရလာခါကိုလည်း အာရကန်ပြည်စွင့်မီဒီယာက ဖော်ပြထားပြီး ဖြစ်ပါတယ်။ ယင်းအတူ ဘုန်းတန်ကျောင်း မြို့သစ်ရပ်ကွက်ဟိ ဦးသိန်းဇော်၊ ဒေါ်ဦးခင်ဇော်၊ ဦးဘသိန်း၊ ဒေါ်မရှည်၊ ဒေါ်မေသိန်းအေး၊ ဒေါ်စိုးမိုးဌေးတို့ ပိုင်ဆိုင်ရေ လူနေအိမ် ခြောက်ဆောင်လည်း ပျက်စီးလာရေအပြင် ဆိုင်ခန်းနှစ်ခန်းပါ ပျက်စီးလာခါကြောင်း သိရှိရပါတယ်။ ယခုတစ်ခါမှာတော့ မောင်တောမှာ စစ်သွေးကြွ ARSA အကြမ်းဖက်အဖွဲ့ သတ်ဖြတ်လို့ အမျိုးသားတစ်ယောက် သေဆုံးလာတဲ့ သတင်းပါ။ မောင်တောမြို့နယ်မှာ နိုဝင်ဘာ 7 ရက်နေ့က အစ္စလာမ်အစွန်းရောက် စစ်သွေးကြွ ARSA အကြမ်းဖက်အဖွဲ့ သတ်ဖြတ်မှုကြောင့် အမျိုးသားတစ်ယောက် သေဆုံးလာတယ်လို့ ဒေသခံတွေက ပြောပါတယ်။ သေဆုံးလာသူစွာ မောင်တောမြို့နယ် ငွေတော်ရွာက ဦးအစိုးမောင်၏သား ဦးဦးရီသိန်း 63 နှစ် ဖြစ်ပါတယ်။ ဦးဦးရီသိန်းစွာ နိုဝင်ဘာ 7 ရက်နေ့ မိုးထ 11 နာရီလောက်မှာ ငွေတော်ရွာမြောက်ဖက် ကြက်ချောင်းဝန်းကျင်သို့ နွားကျောင်းလာစွာက အိမ်ပြန်မရောက်လို့ လိုက်ရှာခဲ့စဉ်မှာ ကနေ့ နိုဝင်ဘာ 8 ရက်နေ့ မိုးထ 7 နာရီ 30 မိနစ်လောက်မှာ စစ်သွေးကြွ ARSA အကြမ်းဖက်အဖွဲ့ လိုက်လံသတ်ဖြတ်ထားစွာ ခံရတဲ့ ဦးဦးရီသိန်း ရုပ်အလောင်းကိုသာ တွေ့ရှိခဲ့တယ်လို့ ဒေသခံတစ်ယောက်က ပြောပါတယ်။ ကုန်ခါတဲ့ အောက်တိုဘာ 22 ရက်နေ့ကလည်း မောင်တောမြို့နယ် မြို့ယူရွာအနားမှာ ခရီးသည်တင်ကားတစ်စီးကို အကြမ်းဖက် ARSA အဖွဲ့ တိုက်ခိုက်ခဲ့လို့ ပြည်သူနှစ်ယောက် သေဆုံးခဲ့ပါသေးတယ်။ ဟုတ်ပါတယ်။ ဒီနေ့ညစာဖဲ နားထောင်ခဲ့ရဖို့ ပြေပါ သတင်းတိထဲက ပထမဦးဆုံးတစ်ပုဒ်အနေနဲ့ တီတိန်တိုက်ပွဲအတွင်း စစ်ကော်မရှင်တပ် 40 ထက်မနည်း သေဆုံးပြီးကေ လက်နက်အများအပြား သိမ်းဆည်းရမိရေလို့ ရှမ်းညီနောင် ထုတ်ပြန်ပါတယ်။ ရှမ်းပြည် တီတိန်မြို့နယ်အတွင်းမှာ ရှမ်းညီနောင် CB နဲ့ စစ်ကော်မရှင်တို့အကြား အောက်တိုဘာ 29 ရက်နေ့ကစလို့ တိုက်ပွဲတိ တောက်လျှောက်ဖြစ်ပွားခါစွာမှာ စစ်ကော်မရှင်တပ်ဖွဲ့ဝင် 40 ထက်မနည်း သေဆုံးပြီးကေ လက်နက်အများအပြား သိမ်းဆည်းရမိရေလို့ ရှမ်းညီနောင်က နိုဝင်ဘာ 7 ရက်နေ့မှာ ထုတ်ပြန်လာပါတယ်။ တိုက်ပွဲတစ်လျှောက် စစ်ကော်မရှင်တပ်ဖွဲ့ဝင် 40 သေဆုံးပြီးကေ အများအပြား ထိခိုက်ဒဏ်ရာရရှိခါရေအပြင် စစ်သုံ့ပန်းတချို့ကိုလည်း ဖမ်းဆီးရမိရေလို့ ဖော်ပြထားပါတယ်။ ကုန်ခါတဲ့ အောက်တိုဘာလ 29 ရက်နေ့ကစလို့ အကြမ်းဖက်စစ်ကော်မရှင် အင်အား 400 လောက်စွာ ဒေသခံပြည်သူတချို့ကို ဖမ်းဆီးပြီးကေ တီတိန်မြို့က သင်္ကန်းဖက်ကို ဦးတည်စစ်ကြောင်းထိုးလာရေလို့ သိရပါတယ်။ ယင်းစစ်ကြောင်းထိုးလာရေ စစ်ကော်မရှင်တပ်နဲ့ ရှမ်းညီနောင်တို့အကြား အောက်တိုဘာ 30 ရက်နေ့ကနေ နိုဝင်ဘာ 6 ရက်နေ့အထိ တိုက်ပွဲတိဖြစ်ပွားခါပြီးကေ အကြမ်းဖက်စစ်ကော်မရှင်တပ်ဖွဲ့ဝင် အနည်းဆုံး 40 လောက် သေဆုံးခါပါနာ အများအပြား ထိခိုက်ဒဏ်ရာရရှိခါရေလို့ ဖော်ပြထားပါတယ်။ ယင်းတိုက်ပွဲအတွင်း ထွက်ပြေးလွတ်မြောက်လာရေ စစ်ကော်မရှင်တပ်ဖွဲ့ဝင်တချို့ ရှိပြီးကေ လက်နက်ခဲယမ်းတိနဲ့ စစ်သုံ့ပန်းတချို့ကို သိမ်းဆည်းရမိခါရေလို့ ဖော်ပြထားပါတယ်။ ယင်းအတူ ကုန်ခါတဲ့ နိုဝင်ဘာ 6 ရက်နေ့မှာ အကြမ်းဖက်စစ်ကော်မရှင်တပ်က လူသားဒိုင်းကာအဖြစ် ဖမ်းဆီးထားပြီးကေ အတင်းအဓမ္မပြုကျင့်ခါရေ အမျိုးသမီးတစ်ယောက် အပါအဝင် ဒေသခံပြည်သူ 14 ယောက်ကို ရှမ်းညီနောင်တပ်ဖွဲ့ဝင်တိ ကယ်တင်နိုင်ခါရေလို့ သိရပါတယ်။ ဆက်လက်ပြီးကေ တအောင်းဒေသမှာ ရေကြီးမှုကြောင့် လေယာဉ်ကားပေါင်း 40 ကျော် ပျက်စီးဆုံးရှုံးခါရပါတယ်။ တအောင်းဒေသမှာ ကုန်ခါတဲ့ ရက်ပိုင်းအတွင်းက ရေကြီးရေလျှံမှုဖြစ်လို့ နမ္မတူမြို့နယ်၊ နမ့်ဖက်ကာမြို့နယ်တို့မှာ လေယာဉ်ကား 40 ကျော် ပျက်စီးဆုံးရှုံးခါရရေလို့ တအောင်းအမျိုးသားလွတ်မြောက်ရေးတပ်မတော် TNLA က ဒီနေ့ နိုဝင်ဘာ 8 ရက်နေ့မှာ ထုတ်ပြန်လိုက်ပါတယ်။ ဒီခု နိုဝင်ဘာလအစမှာ ရာသီဥတု ဘေးဒဏ်ကြောင့် နမ္မတူမြို့နယ် မန်စိန်ရွာက ပြည်သူလူထုတိ စိုက်ပျိုးထားရေ လေယာဉ်ကား စုစုပေါင်း 21 ဧကခွဲမှာ ရေနစ်မြုပ်လာပါနာ ပျက်စီးဆုံးရှုံးလာပြီးကေ စိုက်ပျိုးထားရေ ပဲသီးနှံတိလည်း ပျက်စီးလာရေလို့ သိရပါတယ်။ ယင်းအပြင် ကွတ်ခိုင်ခရိုင် နမ့်ဖက်ကာမြို့နယ် ဟိုမွန်ရွာအင်း ချောင်းတစ်လျှောက်မှာလည်း ရေကြီးရေလျှံမှုဖြစ်လို့ ပြည်သူလူထုတို့ ရိတ်သိမ်းထားရေ စပါးဧက စုစုပေါင်း 24 ဧကထက်မနည်းမှာလည်း ပျက်စီးဆုံးရှုံးလာပါတယ်။ ယင်းအတူ နမ္မတူနဲ့ မင်းဘူးသို့ ဆက်သွယ်ထားရေ နန်းရီတံတားလည်း ရေနစ်မြုပ်လာခါပါနာ နမ္မတူနဲ့ မန်ထုံမြို့သို့ လာရေ လမ်းမကြီးလည်း မြေပြိုမှုကြောင့် ပျက်စီးလာရေလို့ သိရှိရပါတယ်။ အရာတစ်ပုဒ်ကတော့ခါ ထိုင်းမှာ ကာမင်ကီမုန်တိုင်းအရှိန်ကြောင့် ခရိုင် 15 ခုမှာ ရေကြီးမှုဖြစ်လို့ လူ 13 ယောက် သေဆုံးလာပါတယ်။ ထိုင်းနိုင်ငံမှာ နိုဝင်ဘာ 7 ရက်နေ့က အင်အားပြင်း တိုင်ဖွန်းမုန်တိုင်း ကာမင်ကီအရှိန်ကြောင့် ခရိုင် 15 ခုမှာ ရေကြီးမှုဖြစ်နေလို့ လူ 13 ယောက် သေဆုံးခါရေလို့ ဘေးအန္တရာယ်နဲ့ အရေးပေါ်ရေးဌာန DDPN က ထုတ်ပြန်ပါတယ်။ ထိုင်းနိုင်ငံတစ်ဝန်း ဘေးအန္တရာယ်ကာကွယ်ရေးနဲ့ အရေးပေါ်ရေးဌာန DDPN ၏ ထုတ်ပြန်ချက်အရ နိုင်ငံတစ်ဝန်း ရေကြီးမှု ဆက်လက်ဖြစ်ပွားခါရာ နိုင်ငံတစ်ဝန်း လူ 13 ယောက် သေဆုံးပြီးကေ လူဦးရေ 470,000 ကျော် ရေဘေးဒဏ်ကြောင့် ထိခိုက်ရရေလို့ ဆိုပါတယ်။ ယင်းသေဆုံးခါရေ လူတိအထဲမှာတော့ခါ ရေကြီးမှု အဆိုးရွားဆုံးဖြစ်နေရေ အယုဒ္ဓယမြို့မှာ 11 ယောက် သေဆုံးခါပြီးကေ အလယ်ပိုင်းဒေသ ခရိုင် ကိုးခုမှာ အိမ်ထောင်စုပေါင်း 97,000 ကျော် ရေဘေးအန္တရာယ်ကို ကြုံတွေ့နေကြရစွာ ဖြစ်ပါတယ်။ တစ်ချိန်တည်းမှာပါ ထိုင်းအစိုးရက ကယ်ဆယ်ရေးလုပ်ငန်းတိ ဆောင်ရွက်ပြီးကေ ရုတ်တရက် ရေကြီးရေလျှံမှုနဲ့ မြစ်ကမ်းပါး ရေကြီးမှုအတွက် သတိပြုနေထိုင်ကြဖို့အတွက် တိုက်တွန်းထားပါသေးတယ်။ ဟုတ်ပါယ မမျိုးမြင့်။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ နေ့ပြာ ဂွါဒီယိုလာ မန်စီးတီးနဲ့ ပွဲတစ်ထောက် ပြိုင်မောက်ဖို့ တစ်ပွဲရာလို ဆိုတဲ့သတင်းနဲ့ စပါမယ်။ စပိန်လူမျိုး နေ့ပြာ ပက် ဂွါဒီယိုလာအနေနဲ့ မန်စီးတီးအသင်းမှာ ပွဲတစ်ထောက် ပြိုင်မောက်ဖို့ တစ်ပွဲရာလိုပြီလို့ သိရပါရေ။ 2016 ခုနှစ်က မန်စီးတီးကို တန်ဝယ်ယူခရယ် ပက် ဂွါဒီယိုလာစွာ လာဖို့ တနင်္ဂနွေနေ့ လီဗာပူးနဲ့ ကစားဖို့ ပရီးမီးယားလိဂ်ပွဲစဉ်မှာ ပွဲတစ်ထောက် ပြိုင်မောက်ဖို့စွာ ဖြစ်ပါရေ။ ဂွါဒီယိုလာအနေနဲ့ မန်စီးတီးကို တန်ဝယ်ယူထားရယ် လအချိန်ထိ ပြိုင်ပွဲစဉ် ပွဲပေါင်း 999 ပွဲမှာ 715 ပွဲအထိ အနိုင်ရဟိထားကြောင်းလည်း သိရပါရေ။ ယင်းအပြင် မန်စီးတီးအသင်းနဲ့အတူ ချန်ပီယံလိဂ်ဖလား တစ်ကြိမ်၊ ပရီးမီးယားလိဂ်ဖလား ခြောက်ကြိမ်အပါအဝင် ဆုဖလားပေါင်း 16 လုံးကိုလည်း ဆွတ်ခူးပြီးထားပါသေးရေ။ ဂွါဒီယိုလာ 54 နှစ်စွာ လွန်ခရယ် 2007 ခုနှစ်က စပိန် စတုတ္ထတန်းလိဂ်မှာ ဘာစီလိုနာ B အသင်းနဲ့ နေ့ပြာဘဝကို စတင်ခါစွာ ဖြစ်ကြောင်းလည်း သိရပါရေ။ အစ္စရေးအသင်းတိကို ဥရောပပြိုင်ပွဲတိက ပိတ်ပင်ဖို့အတွက် အိုင်ယာလန်ဘောလုံးအဖွဲ့ချုပ် မဲခွဲဆုံးဖြတ်ဖို့ ဟိပါရေ။ အိုင်ယာလန်ဘောလုံးအဖွဲ့ချုပ် FAI စွာ အစ္စရေးဘောလုံးအဖွဲ့ချုပ် IFA ကို ဥရောပပြိုင်ပွဲတိက ချက်ချင်းပိတ်ပင်ဖို့အတွက် ဥရောပဘောလုံးအဖွဲ့ချုပ် UEFA ဘက်မှာ တရားဝင်အဆိုပြုလွှာ တင်သွင်းသင့် မတင်သွင်းသင့်ကို ဒီနေ့ စနေနေ့မှာ မဲခွဲဆုံးဖြတ်လိုက်ဖို့ ဖြစ်တယ်လို့ ရိုက်တာသတင်းမှာ ဖော်ပြထားပါရေ။ အိုင်ယာလန်ကလပ်အသင်းတချို့က အဆိုပြုတင်သွင်းလာရယ် ဒေဆုံးဖြတ်ချက်မှာ အစ္စရေးဘောလုံးအဖွဲ့ချုပ် IFA စွာ UEFA ၏ ဖွဲ့စည်းပုံအခြေခံဥပဒေပါ ပြဋ္ဌာန်းချက်နှစ်ရပ်ကို ချိုးဖောက်ရေလို့ စွပ်စွဲထားစွာ ဖြစ်ပါရေ။ ယင်းဆုံးဖြတ်ချက်ကို အိုင်ယာလန်၏ ထိပ်တန်းကလပ်အသင်းတစ်ခုဖြစ်တဲ့ ဘိုဟီမီအသင်းက အဓိကဦးဆောင်ပနာ အဆိုပြုတင်သွင်းခါစွာ ဖြစ်ပါရေ။ အိုင်ယာလန်ဘောလုံးအဖွဲ့ချုပ် IFA ၏ ပြောရေးဆိုခွင့်ဟိသူက မဲခွဲဆုံးဖြတ်မှုကို ပြုလုပ်ဖို့အတွက် အတည်ပြုကေလေ့ UEFA စွာ ဒေကိစ္စနဲ့ပတ်သက်လို့ တစ်စုံတစ်ရာ မှတ်ချက်ပြီး ပြောကြားထားခြင်း မဟိသင့်လို့ သိရပါရေ။ အိုင်ယာလန်နိုင်ငံစွာ ဂါဇာကိစ္စနဲ့ပတ်သက်လို့ ဥရောပသမဂ္ဂ EU အဖွဲ့ဝင်နိုင်ငံတိထဲမှာ အစ္စရေးအပေါ် အပြင်းထန်ဆုံး ဝေဖန်ခရယ် နိုင်ငံတိထဲက တစ်နိုင်ငံဖြစ်ပြီးကေ ကုန်ခရယ်နှစ်ကလည်း ပါလက်စတိုင်းကို နိုင်ငံအဖြစ် တရားဝင်အသိအမှတ်ပြုခရယ် နိုင်ငံတစ်ခု ဖြစ်ပါရေ။ နောက်ဆုံး ပြပြချင်ရယ် အားကစားသတင်းက ပရီးမီးယားလိဂ် တစ်လတာ အကောင်းဆုံးဆုတိကို အမော်ရင်နဲ့ အမ်ဘူမိုရို ရဟိလာရယ် သတင်းပါ။ အောက်တိုဘာလအတွင်း တစ်လတာ အကောင်းဆုံးနည်းပြဆုနဲ့ အကောင်းဆုံးကစားသမားဆုရို့ကို မန်ယူနည်းပြ အမော်ရင်နဲ့ တိုက်စစ်ကစားသမား အမ်ဘူမိုရိုက ဆွတ်ခူးရဟိလာကြောင်း ပရီးမီးယားလိဂ်က နိုဝင်ဘာ 7 ရက်နေ့မှာ ထုတ်ပြန်ခါပါရေ။ နည်းပြအမော်ရင်အနေနဲ့ ပြီးခရယ် အောက်တိုဘာလက ကစားခရယ် ပရီးမီးယားလိဂ်ပွဲစဉ်တိမှာ သုံးပွဲစဉ်လုံး အနိုင်ရအောင် စွမ်းဆောင်နိုင်ခရယ်အတွက် အကောင်းဆုံးနည်းပြဆုကို ရဟိခါစွာ ဖြစ်ပါရေ။ ယင်းအတူ တိုက်စစ်ကစားသမား အမ်ဘူမိုအနေနဲ့လည်း အောက်တိုဘာလအတွင်း ကစားခရယ် ပရီးမီးယားလိဂ် သုံးပွဲမှာ သုံးဂိုးသွင်း တစ်ဂိုး ဖန်တီးပြီးခရယ်အတွက် ယင်းဆုကို ရဟိခါစွာ ဖြစ်ပါရေ။ မန်ယူအသင်းအနေနဲ့ လွန်ခရယ် 2023 နိုဝင်ဘာလက မက်ဂွိုင်ယာ၊ တန်ဟက်နဲ့ ဂါနာချိုရို ကစားသမားဆု၊ နည်းပြဆုနဲ့ သွင်းဂိုးဆုတိကို တစ်ပြိုင်နက် ဆွတ်ခူးပြီးနောက် အခုတစ်ခါ တစ်လတာ အကောင်းဆုံးဆုတိကို နှစ်ခုအထိ ရဟိခါစွာလည်း ဖြစ်ပါရေ။ ဟုတ်ပါရေ။ ဒီနေ့ညစွာဘက် သတင်းထုတ်လွှင့်မှု အစီအစဉ်ကတော့ခါ ဒီလောက်ပါပဲ။ ကျွဲရို ရခိုင် Princess Media က ထုတ်လွှင့်နေတဲ့ သတင်းအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနဲ့ ညစာ 8 နာရီမှာ Facebook, website, YouTube နဲ့ Telegram Channel တို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိဖညီကိုမောင်နှမအပေါင်းရို့၊ လဟိုင်း ကြုံတွေ့နေကြရတဲ့ ခက်ခဲကျပ်တည်းမှုတွေကို တတူတူရင်ဆိုင် ကျော်ဖြတ်နိုင်ပါနာ ရခိုင်တစ်မျိုးသားလုံး မျှော်လင့်နေရတဲ့ လုံခြုံအေးချမ်းစေဖို့ အဖွဲ့ အာရက္ခပြည်ကြီးကို အမြန်ဆုံး ပိုင်ဆိုင်နိုင်ခဲ့ပါစေကြောင်း ကျွန်တော်တို့ Arakan Princess Media ညီကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရစေ။